ସୁବର୍ଣ୍ଣପୁର ଜିଲ୍ଲାରେ ଦିନ୍କେ ଦିନ୍ ପକ୍ଷୀମାନଙ୍କର ସଂଖ୍ୟା ବଢ଼ବାର୍କେ ଲାଗୁଛେ। ଇବାର୍ଡ଼ର ରେକର୍ଡ଼ରୁ ଜଣାପଡୁଛେ ଯେ ଓଡ଼ିଶାରେ ସୁବର୍ଣ୍ଣପୁର ଜିଲ୍ଲା 4 ନମ୍ବର ଜାଗାକେ ପହଞ୍ଚିଲାନ। ଇଟା ଆମର୍ ସୁବର୍ଣ୍ଣପୁର ଜିଲ୍ଲା ପକ୍ଷୀପ୍ରେମୀମାନଙ୍କର୍ ଲାଗି ହେଇପାରିଛେ। ସୋନପୁର ସହରରୁ ପାଖାପାଖି 10 କିଲୋମିଟର ଗଲେ ଗୁଟେ ଜାଗା ଅଛେ, ଯେନ ଖାଲି 10ରୁ 12ଟା ଇଗଲ୍ ଆର୍ ହେରିୟର୍ ଦେଖବାର୍କେ ମିଲ୍ସି। ଆଜି ଇମାନଙ୍କୁ ଦେଖାବାର୍ ଲାଗି ଆପଣମାନଙ୍କୁ ହେ ଜାଗାକେ ନେଇଯିମି। ଇ ଜାଗାକେ ପହଞ୍ଚିଲା ପରେ ଆପଣମାନେ ଦେଖିପାରୁଥିବେ, ଚାରିଆଡ଼େ ଖାଲି ରାପ୍ଟର ହିଁ ରାପ୍ଟର। ଇମାନଙ୍କର୍ ଭିତରୁ ବହୁତଟେ ଏନ୍ତା ବି ଚଢ଼େଇ ଅଛନ୍, ଯେନ୍ମାନେ କି ଶୀତ ଦିନ ହେଲେ ସୋନପୁର ଜିଲ୍ଲାକେ ମାଇଗ୍ରେଟ୍ କରସନ୍। ଇମାନେ ଜହଁକରି ଚାଷ୍ ଜମିକେ ଆଏସନ୍, ଯେତେବେଲେ ଧାନ୍ କଟା ସରିଯାଏସି, କାରଣ୍ ଇ ଜାଗାରେ ମୂଷା ଆର୍ ସାପ୍ ଖାଏବାର୍କେ ମିଲିଯାଏସି ଇମାନଙ୍କୁ, ଯେନ୍ଟାକେ ଦେଖବାର୍ ଲାଗି ଆମେ ଘଣ୍ଟା ଘଣ୍ଟା ଜୁଗିକରି ରହେସୁଁ। ଆର୍ ଇ ଚିଲ୍‌ମାନଙ୍କୁ ଦେଖବାର୍କେ ଖାଲି ସୁବର୍ଣ୍ଣପୁର ଜିଲ୍ଲାର୍ ପକ୍ଷୀପ୍ରେମୀ ଆଏସନ୍, ଇଟା ନୁହେଁ, ଅଲଗା ଅଲଗା ଜିଲ୍ଲା ତଥା ରାଏଜ୍ ବାହାରୁ ବି ବହୁତ୍ଟେ ପକ୍ଷୀପ୍ରେମୀ ସୁବର୍ଣ୍ଣପୁର ଜିଲ୍ଲାକେ ଆଏସନ୍। ଯଦି ଇ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗଲା, ତ ମୋର୍ ଇ ୟୁଟ୍ୟୁବ୍ ଚ୍ୟାନେଲ୍ ପିନାକୀ ୱାଇଲ୍ଡ ଲାଇଫ୍ ନେଚର୍ ଚ୍ୟାନେଲ୍କେ ଲାଇକ୍, କମେଣ୍ଟ ଏଣ୍ଡ ସେୟାର କରୁନ୍ ଆର୍ ସବସ୍କ୍ରାଇବ୍ କରବା ନାଇଁ ଭୁଲୁନ୍।